ଦେ, ଗୁଟକା ଟିକେ ଘସ୍ ଦେ। ଭାଇ, ଘସି ଦଉଛୁ। ଦେ, ଦେ, ଗୁଟକା ଦେ। ଅଏଲି ଅଛି ନା ନାଇଁ, ଟିକେ ଚେକ୍ କରିଦେ। କମ୍ ଅଛି। ଗାଡ଼ି ନାଇଁ ଯିବା? ଯିବା ଆଉ। ଓଇ, ସେଠି ବସିଛ କି ବା? ରହ, ରହ, ଯାଉଛି। ଓ ଭାଇ, ଓଇ, ଓଇ। ଶଳେ, ଗାଧକେ ଆଇଲ, ମୋକେ ଡାକଲ ନାଇଁ, ପଳେଇ ଆଇଲ। ଆରେ, ଏ ଶଳା, ମୁଇଁ ଦୌଡ଼ି ଦୌଡ଼ି ଆସିଲି, ଏଠି ଘଲଟି ଘଲଟି ପଡଲି। କାଣା ମାନେ ହସୁଛ ବେ, ହା ମାନେ? लेकिन ये साला कर क्या रहा है यहाँ पे? रुको जरा। ପରଫ୍ୟୁମ ମାରିକିନା ଗାଧକେ ପଳେଇ ଆସିଛ ନା କି? ଏ, କିଏ ପରଫ୍ୟୁମ ମାରିଛ ବେ? ତୁଇ ତ ବଡ଼ ବଡ଼ ପରଫ୍ୟୁମ ମାର। ତୁଇ ମାରିକିରି ଆସିଛ? ନାଇଁ ବେ, ମୁଇଁ ନାଇଁ ମାରି। ଇଏ ମାରିଥିବା ବେ, ଇଏ ମାରିଥିବା। ମାରିଛ ତ ନା ଭାଇ? ନାଇଁ ମାରି, ଆଜି ଭୁଲି ଯାଇଛେଁ। ଚେସ୍। ହେ ବେ, କେହି ତ ମାରି ନାଇଁ, କିଏ ମାରିଛ କୁହ ନା? ବେ, ବେ, ବେ। ଦେଖ ବେ, ଏଟା ଅରିଜିନାଲ ପରଫ୍ୟୁମ, ଦେଖ ଏଟା। ଏ ହେଟ୍ ଶଳା, ଏଠି ହଗୁଛି ସିଏ ବସିକରି ଯେ ଆମେ ପରଫ୍ୟୁମ ବାସନା ବୋଲିକରି କାନ୍ଦ ଗାକେ ଶୁଙ୍ଘୁଛୁ। ହେଟ୍, ହେଟ୍, ଖେଦ ବେ ତାକେ। ମାର ବେ, ମାର ଧରିକରି, ମାର। ହଗୁଛି ଶଳା। ଚାଲ ବେ, ଏଠି ବାସନାରେ ନାଇଁ ରହିବା, ଗାଧୁଆ ଚାଲ, ଚାଲ। ଏଟା ବେ ସେଇ ହଗରାଟା। ନାଇଁ, ମୋର୍ ନାଇଁ ଗାଧବି, ଧୁଇ ଧୁଆ ହେଇକରି ପଳେଇବି। ତୁମର ଗାଧ ନାଇଁ, ମୁଇଁ ଦେଖୁଛେଁ। जलवा है हमारा। ଏମିତି ନାଇଁ ବେ, ଏମିତି କରି ଠିଆ ଦେଖବେ କେମିତି ମଜା ନାଇଁ। ହଉ, ତୁମେ ମାର ଥାଏ, ଆମେ ଥରେ ଡାକୁ ଆଉ। ତୁଇ ଏଠି ଠିଆ ହେ ଆଉ। अभी मजा आएगा ना भिड़ू। ଏ ବାଣୁ, ଦେଖବି କହି ଦି କରି ଗଇଁଠା।